መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለት። መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም መተቅብለት። እት ምዴርየት ሐጋት ወዕለ ልጅነት ፈተሽ ሸባብ አሰርገለ። ስካን እዳረት ደዋይሕ ተለ እምኒ ምን መሕገዝ ማይ ሲቶ ሐል ረክበው። እት ሞልቂ ሸዕብ ወሀይኮተ እግል ደረሰ ወሸባባት መሓደራት ቀንት ሸሃየባ። ዴሽ እስራኤል ማለት መንጠቀት ቃዘ ህጁም ደባባት ወጠይረት ወዳ። አንፋር ድወል ኦፔክ እብ ሰበት ፕትሮል ሸርሕ ሀበያ። ሐሽም ጣሊባን ፓክስታን እት መዲነት ፓሻዋር እት ኩልየት ህጁም ወዳ። ምን አርእስ አክባር አዜ እተ ተፋሲሉ እግል ንእቴ። እት አቅሊም ዐንሰበ ምዴርየት ሐጋት ወዕለ ልጅነት ፈተሽ ሸባባት እት ዮም 27 ኖቨምበር ሰርገለ። ሙዲረት ምዴርየት ሐጋት አሰይደ አምነ ሓጅ ዑስማን እተ አስመዐተ ከሊመት፣ ፈዛዐት ወመቅደረት ሸባባት እግል ወቀሎት ጅህድ ገብእ ክምሰል ዐለ ዲብ ሸሬሕ፣ እሊ እግል ልደቀብ ልጅነት ፈተሽ ሸባባት ወዋጅብ ዶራ እግል ተአግዴ አትፋቀደት። ርኢሰት ለጅነት ፈተሽ ሸባባት አሰይደ መከ ዑመር እተ ቀደመቱ ናይ ክልኤ ሰነት ተቅሪር፣ እግል ሸባባት ለከስስ በርናምጅ እግል ልሰርገል ምንመ ቀድረት፣ እለ ህዬ ነዋቅስ ክምሰል ዐለ እቱ ትሸሬሕ፣ እት መስተቅበል እብ ዝያድ ምትነዛም እግል ልትከደም እሉ ክምሰልቱ ሸርሐት። ሙሽተርከት ለወራት ለጅህድ ለወጅህ ወመትነዛም ሸባባት ለለአደምን እት እንቱ ክምሰል ረክበው ዲብ ለሐብሮ፣ ለጅነት ፈተሽ ሸባባት ዝያድ እግል ትትከምከም ሐዋን ለሀላ ጅግራ ርያደት ለለሐሶሰ እቱ መጃል እግል ልትከለቅ፣ ሸባባት ምህናት ወዕልም ለረክቦ እቱ መርከዝ እግል ልትበኔ ለልብል አራእ ወፊናታት ሓለፈው። መስኡል መሕበር ወጠን ሸባባት ወደረሰ እርትርያ አቅሊም ዐንሰበ ሻብ አዛዚ በረኸት ዲብ አስመዐ ከሊመት፣ ሸባባት ለምዴርየት አርዛቅ ድዋራቶም እንደ ፈረገው እግል እት ደንጎባ 21 ለአንፋረ ሐዳስ ለጅነት ፈተሽ ሸባባት ተሐሬት። ስካን ምዴርየት ድባርባ እዳረት ደዋይሕ ተረ እምኒ ጾር ክቡድ ጋብእ እቶም ለዐለ መሕገዝ ማይ ሲቶ ሐል ምን ረክበ፣ ዲብ አጥፍሖት መናበረቶም ዶር ዐቢ ቀድም ክምሰል ሀለ ሸርሐው። ዲበ ሐልፈ አውርሐት ሕኩመት ለአዳለየቱ መሽሩዕ 11 መርከዝ ተውዚዕ እግል ሸዐብ ክዳማት ለህይብ ክምሰል ሀለ ወኪል ኤሪና ሐበረ። መስኡል እዳረት ደዋይሕ አሰይድ ዮሃንስ ብርሃኔ እግል ኤሪና ዲብ ሀበየ ሐብሬ፣ መሽሩዕ ማይ፣ መአሰሳት ተዕሊም ወዓፍየት፣ ኸጥ መዋሰላት ወክዳማት ከህረበት እንደ ዳለ፣ ሸዐብ ክዳማት ሰኒ ረክብ ክምሰል ሀለ አፍሀመ። እምበል እሊ፣ ሸዐብ ክዳማት እዳረት ወዓድል ምን ቅሩብ ክም ረክበ፣ ዲብ ወራታት ዐማር ሐርስ ህዬ ሰኒ ከድም ክምሰል ህለ እንደ ሐበረ አሰይድ ዮሃንስ፣ ሸዐብ እት ድዋሩ እብ ሕኩመት ልዳለ ለህላ መሻርዕ ዐማር ዐባይ እግል ልትዐወት ዶሩ ቀድም ክም ሀለ ዋደሐ። ወራታት ትጃረትመ እት ልትጠወር ክምሰል መጽአ እንደ ሐበረ፣ መመቅርሐ ሽቅል እዳረት ደዋይሕ አሰይድ እዮብ ወልደኪሮስ፣ ምስል ፌሔ ክዳማት እጅትማዕየት ወመአሰሳት ሀይበት ክዳማት ብዝሐ ስካን ወስክ ክምሰል ሀላ ሸርሐ። እዳረት ደዋይሕ ተረ እምኒ፣ ደገጊት ጉይላ፣ ተረ እምኒ ወታኺታ ለትከምክም ዲብ ገብእ ዝያድ 1300 ዓይለት ነብረሀ። ምዴርየት ሞልቂ ሽዕብ ወሀይኮታ እግል ደራሰ ወሸባባት እብ ቃኑን ለረከዘ መሓደራት ተሀየበ ዲበን። እት ሽዕብ ወሞልቂ ዲበ ተሀየበ መሓደራት ቅያደት መራክዝ ፖሊስላ ምዴርየት ዲባ ባካት ብዝሐ ሐረከት መካይን ምንመ አለቡ፣ ኪደት ቃኑን ትራፊክ ዲብ አዳም ወማል ወብቆት ለወድያ መካይን ክምሰል ህለያ እንደ ሐበረው፣ ደራሰ ፈዛዐቶም እንደ ዐበው፣ ዲብ ዳፍዖት ጀራይም ወዐገብ እተ ክምሰልሁመ ብቆት ትራፊክ መሻረከቶም እግል ለአዚዶ ትላከው። እት ምዴርየት ሀይኮታ እተ ገብአ ልቃእ ህዬ፣ ቃእድ ፖሊስ መርከዝ ፖሊስ ምዴርየት ዶር ሸዐብ ዲብ ዳፍዖት ጀራይም ወፈድሖት ሙጅሪሚን ለልትሐመድ ክምሰልቱ እንደ ሐበረ፣ ምስል ፖሊስ ለህሌት መዓወነት እበ ትወቀለት እግል ትፍየሕ ወትደቀብ አትፋቀደ። እት ምዴርየት ጸሮና እት ዳፍዖት ትራኮማ ለረከዘት መሓደረት ተሀየበት። ለተእሂል ለሀባ ነፈር ወጠንያይ በርናምጅ ራቅቦት ዐወር አሰይድ ሚካኤል ሙሴ፣ አስባብ፣ አሻይር ወመደረት ናይለ ሕማም እብ ዋስዕ ዲብ ሸርሕ፣ ምን ጽባብሕ ምን ኢልትዓለጅ እስክ መትሐጃብ እግል ለአብጽሕ ክምሰል ቀድር ዋደሐ። እት አቅሊም ግብለት ምዴርየት ሰንዓፌ፣ ማይምነ ወድባርባ አድውየት ድድ ትራኮማ ክምሰል ተሀያባ ለሐበረ አሰይድ ሚካኤል፣ እት ምዴርየት ጸሮና እግል ሰልፍ ኢነት እታ ገብእ ህለ በርናምጅ ወዘዖት ሰብ ምህነት ዓፍየት ወወካይል ዓፍየት ደገጊት እት 16 እዳራት ደዋይሕ እንደ ትካፈለው እግል ልክደሞ ክምሰልቱ ሐበረ። እት ካቲመ ናይለ ተእሂል፣ እት አቅሊም ግብለት መስኡል መራቅበት ለኢለዐዴ ሕማማት አሰይድ የማነ ጸጋይ፣ እሊ በርናምጅ እሊ ወጠንያይ ሰበት ቱ፣ ተእሂል ለነስአው እበ ረክበው ተእሂል እት ራቅቦት ናይለ ሕማም እብ መትሐሳር እግል ልክደሞ ትፋነ። እት ምዴርየት ጾሮና፣ ዐዲ ቀይሕ ወፈርቶ ሳዋ እት አደቀቦት ደሪስ ወአድረሶት ለረከዘ ህድግ ገብአ። እተ እት ምዴርየት ጾሮና ወዐዲ ቀይሕ ወራታት ምህሮ እግል ዐባይ እግል ጌማም ለገብአ ህድግ በርናምጅ አብደዮት ቅዌት ባጽሐ ለሀለ ደረጀት ወቅዌት እግል ኢትትገስ እግል ልግበእ እተ እቡ ጅህድ ህድግ ገብአ ቱ። ምህሮ እግል ዐባይ እት ምዴርየት ጸሮና እት 26 መርከዝ፣ እት ምዴርየት ዐዲ ቀይሕ ህዬ እት 13 መርከዝ ክምሰል ተሀየበ፣ እት ሙብዝሑ እዳራት ደዋይሕ ህዬ ሰኒ ልትሰርገል ክምሰል ሀላ ዋድሐ። መስኡሊን ተዕሊም ናይላ ምዴርያት እተ አስመዐው ከሊማት፣ እግል ዝያድ ፍገሪት መታብዐት ወሰዳየት ሙዲሪን እግል ዚድ ዲብ ለትፋቅዶ፣ አትፋዝዖት እግል ልደቀብ ወእት ድራሰቶም ለፈደበው ሙሽተረከት በርናምጅ ምህሮም እግል ዐባይ አትናያት እግል ልግበእ እግሎም ትፋነው። እብ ጀህት ብዕደት፣ ሙዲር ምዴርየት ፈርቶ ሳዋ አሰይድ አቡበከር መሕሙድ፣ ስካን ለምዴርየት ድዋራቶም ክሉቅ ለሀላ በክት ተዕሊም እብ ዋጅብ እግል ልትነፍዖ ቡ፣ ወአጀኒቶም እት መዳርስ እግል ልንድኦ ወልታብዖ አትፋቀደ። መስኡል መክተብ ውዛረት ተዕሊም እተ ምዴርየት ኡስታዝ መሐመድ እድሪስ ወሰክረተር ጀብሀት ሸዕብየት ናይለ ምዴርየት አሰይድ ዐብደላ እድሪስ እብ እንክሮም፣ እብ ትሉሉይ ገብእ ለሀላ መሓደራት ተቅይር ሰኒ ልትረከብ ምኑ ክም ሀላ ዲብ ሸርሖ፣ መሻረከት አወልድ አንሳት እግል ወቀሎት ዝያድ እግል ልትከደም ትፋነው። ሓይሳም ሙተቅብለትነ ለእስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። ምን አክባር ካርጅ እስራኤል። ዴሽ እስራኤል እት ዮም 30 ኖቨምበር እት መንጠቀት ቃዛ እት ረአስለ ልትረከብ መዐስከር ሱለሓም ፈለስጢኒን ናይ ደባባት ወጣይራት ህጁም ክምሰል ወዳ ትሻርሐ። ዴሽ እስራኤል እት ረአስ ክሎም ዐሳክር ዐስከርየት ህጁም ክምሰል አጅረ ለሐበረው ተቃሪር፣ ለዎሮ ፈርዕ ዐስከርየት ሐማስ ገብእ ተለ፣ ለካልኣይ ህዬ እት መንጠቀት ቃዛ ለልትሐረክ ሐሽም እስላሚ ክምሰልቱ ተሐበረ። እት አዳም ወመምተለካት ለጀሬት መደረት አስክ እላ እብ ጀህት እስራኤል ልግበእ ወእባ ቅዋት ሐሽምት ለፈግራ ሸሬሕ ኢሀላ። እሊ ተጠውር ዐስከሪ እግለ እት ፍንጌ እግል መንጠቀት ቃዛ ለትዳይር ሐማስ ወእዳረት ፈለስጢን መርሕ ለህሌት ፈታሕ ለትበጽሐት እትፋቅየት ዐደዮት እዳረት መንጠቀት ቃዛ እት እዳረት ፈለስጢን ተእሲር እግል ሊደ እቱ ክምሰል ቀድር ሙተቅብለት ናይለ ድዋር ለአፍህሞ። አንፋር ኦፔክ ላተን ድወል ወእቱ ዕድውየት ለአለበን መፍርየት ፐትሮል ላተን ድወል፣ እት ዮም 29 ወ30 ኖቨምበር እት መዲነት ቬና ኦስትርያ እታ ወደያሁ ህድግ፣ ዐውል ፔትሮል እት እድንያይ ዐዳጋ እግል አትሐያስ ንስእት ለህሌት ምስዳር አንቀሶት ፈርያት፣ አስክ ደንጎበ 2018 ለተተላለ እትፋቅየት እተ ክምሰል ትባጽሐ ትሸርሐ። ለምን እስትምብረት 2017 ሕዱድ ለዐለ ቅያስ ፈርያት እት ክል አምዕል እብ 1.8 ሚልዮን በርሚል ናይል አንቀሶት እትፋቅየት አስክ ወርሕ ማርስ 2018 እግል ልጽናሕ እት መፍሀመት ብጹሕ ሀለ። ዕዱ ኦፔክ ሩስያ፣ ሻፍግ ወሰኮት ፈርያት እት አትሐያስ ዐውል ፔትሮል ስጁል እግል ለዐለ ዐውቴታት ተእሲር ክምሰል ወደ እቱ ዲብ ሸርሕ፣ መፍርየት ፔትሮል ላተን ድወል እግል አትረያም ልትላከያ ክምሰል ጸንሐ ልትሸረሕ። እት ፍንጌ አዕዳ ድወል ናይለ ሙነዘመት መፍርየት ፔትሮል ወአዕዳ ናይለ ሙነዘመት ለኢገአያ ድወል ክሉቅ ለሀለ ፍንጌር፣ እት ዐቦት ፈርያት ወተጃረት ፔትሮል ተረት ዛይደት ለአገዴ ክም ኢሀላቱ ለልትሸረሕ። አዕዳ ድወል ኦፔክ ላተን ኢራን፣ አንጎላ ወዕራቅ ሕድ ለሸብህ ጠለብ ቅዱማት ክምሰል ሀለያ ልትሐበር። እብ ሰበብ ሀጎገ ዐውል ፔትሮል እት እድንያ ዐዳጋ እግደ ህዬ፣ እቅትሳደን እት ፈርያት ተስዲር ፔትሮል ለአተርግዝ አዕዳ ወአዕዳ ለኢገአያ ኦፔክ ተእሲር ወደ እተን ክምሰል ሀላ ልትሐበር። ናይ ዮም ዕል ናይ አክር ከበር። ሐሽም ሙሰለሕ ጣልባን ፓኪስታን እት ዮም 1 ዲሰምበር እት መዲነት ፓሻዋር እት ሐቴ ኩልየት እተ ለወደዩ ህጁም ዝያድ 12 ደረሰ ክምሰል ቀተለው ወሳይል እዕላም ፈደሐየ። እበ ህጁም ዝያድ 40 ለተሓከረው ሰበት ህለው፣ ዕልብ ማይታም እግል ልወስክ ክምሰል ቀድር ወፍንገ አንፋር አምን ወሙሰልሒን እበ ለገብአ ድግሽ ሐድ ሐምስ አንፋር ጣሊባን ክምሰል ቀተለው ተአመረ ከለ። ለህጁም እብ አምር ሰብ ደሐን ለሀደፉ ክምሰል ዐለ ለሸርሐው ቃይደት ዴሽ ፓኪስታን፣ እት ረአስ ጣሊባን ለገብእ ህጁም ዝያድ እግል ልትደቀብ ክምሰልቱ አፍሀመው። ለሐሽም ሙሰላሕ እት ለትፈናተ ባከት ፓኪስታን እበ ለወድዩ ትሉሉይ ህጁማት አርወሐት ብዝሓም ክምሰል ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ እሊ ታም ሀላ። አዜ ገድም።